መርሐባ ብኩም፣ እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትና ከፎ ህሌኩም። ክማ ልሙድ ለእግል ዮም ድሉይ ለህለ አክባር እብ አርእስ አክባር እግል ነአንብት እግልኩም ቱ። ኮሮና ቫይረስ እንደ ጸንሐቶም አርበዕ መዋጥኒን ዮም አስክ አብያቶም ሳርሐው። ውዛረት ሐርስ ዘርእ ድንሽ ወጂብ ፍገሪት ክምሰል ትረከበት ምኑ ሻርሕ ህሌት። ዲብ አቅሊም ጋሽ ባርካ ዓፍየት ንዋይ እግል አድመኖት ልትከደም ሀላ። ወዚር ድፋዕ ማሊ ለዐለ ባህ ንዳው ርኢስ ሕኩመት መትዐደይት ናይለ ዐድ ገብአ። ሱዳን እብ ዝላም ድቁብ ውሒዝ እግል ልምጸእ ክምሰል ቀድር ዲቦም ልትሐበር ህለ። ቅዋት ድፋዕ ቤላሩስ ወሩስያ ዮም ተድሪብ ዐስከሪ ወደው። ምነ አርእስ አክባር እት ተፋሲል አክባር። ኮሮና ቫይረስ እንደ ጸንሐቶም ዲብ እስብዳልያት መራዐየት ዓፍየት ገብእ እሎም ለዐለት አርበዕ መዋጥኒን ዮም 22 ሰብተምበር አስክ አብያቶም ሳርሐው። አስክ እለ እብ ኮሮና ቫይረስ ክም ጸበጠው ሐቆ ለተአከደ፣ ዲብ ለትፈናተ ድዋራት ዐድና ዲበ ሀለ እስብዳልያት መራዐየት ዓፍየት ገብእ እሎም ምነ ጸንሐው መዋጥኒን፣ ለ309 እንደ ሐየው አስክ አብያቶም ልትሳርሖ እት ህለው፣ 55 አስክ እለ ዲብ እስብዳልያት ህለው። ዲብ ኤረትርያ ብዝሐ ለእብ ኮሮና ቫይረስ ለትጸበጠው መዋጥኒን 374 ቱ። ውዛረት ዓፍየት፣ 22 ሰብተምበር 2020። ውዛረት ሐርስ ዘርእ ድንሽ ወጂብ ዲብ ሐረስቶት እንደ ዋዝዐት እተይ ድንሽ እግል ለዕቤ፣ ዲብ አትባዝሖት ወወቀሎት ፈሀም ሐረስቶት ለረከዘ ትወድዩ ለጸንሐት ጅህድ ፍገሪት ትትረከብ ምኑ ክምሰል ህሌት ተአመረ። ተፋሲሉ ምን ዐሻ ዑስማን። ውዛረት ሐርስ ዘርእ ድንሽ ወጂብ ዲብ ሐረስቶት እንደ ዋዝዐት እተይ ድንሽ እግል ልዕቤ ዲብ አብዝሖት ወወቀሎት ፈሀም ሐረስቶት ለረከዘ ትወድዩ ለጸንሐት ጅህድ ፍገሪት ትትረከብ ምኑ ክም ህሌት አትአመረት። ዘርእ ድንሽ ወጂብ ዲብ ረአስለ ዲብ ዐቦት እተይ ለቡቱ ዶር ሕማማት ወባልዒን ለልክህል ክምሰልቱ እንደ ሐበራ፣ እት መአሰሰት ብሑስ ሐርስ ሐልሐለ መመቅርሓይ አብዝሖት ዘርእ ድንሽ ወጂብ ሻብ መድሀነ መሓሪ፣ መትመዳድ ወመትነፋዕ ዘርእ ድንሽ ወጂብ ዲብ ለዐቤ መጽእ ሰበት ሀላ፣ መትነፋዕት ሐረስቶት ህዬ ምን ሄክታር ምን 250 አስክ 350 ኩንታል ረክቦ ክም ህለው ሸርሐ። እትላ ሰነት እላ እግል ሐረስቶት ለአትሀየባ 236 ሄክታር እቱ ለትዘርአ ዝያድ 4013 ኩንታል ዘርእ ድንሽ ወጂብ ዲብ ደረጀት ፍሬ ባጽሕ ክምሰል ሀላ እንደ ሐበረ ሻብ መድሀኔ፣ አብዝሖት ዘርእ ድንሽ ዲብ ግራህ ሐረስቶት እብ ሰብ መቅደረት ዲብ ልተሌ መታብዐት ወመራቀበት እግል ትግበእ እቱ በራምጅ ክም ሀላ አብርሃ። እሊ ምን ሰነት 2015 እንደ አንበታ እብ ገበይ መአሰሰት ብሑስ ሐርስ ለልተላሌ ወራታት አብዝሖት ዘርእ ድንሽ ወጂብ፣ ክል ሰነት ሐረስቶት ሐዳይስ ዲብ ለአቴ ለገይስ በራምጅ ክምሰልቱ እብ ተውሳክ ሸርሐ። አብዝሖት እግል ነብራ ወዲብ ሐረስቶት ለልትወዘዕ ዘርእ ድንሽ ወጂብ ዲብ መአሰሰት ብሑስ ሐርስ ጀርቤ ለገብአት እቱ ወብሑስ ወሐረስቶት እቡ ለተአከደ ክምቱ ሸርሐ። ዘርእ ድንሽ ወጂብ ዲብ ኩሎም ሐረስቶት እግል ልብጻሕ ገብእ ለሀለ ጅህድ እግል ልትዐወት፣ ዲብ ዐመልየት አብዝሖት ለአሻቁ ሐረስቶት ከም ዲማ መራዐየት ዲብ ገብእ እግሉ፣ እተዮም እግል ለዓቡ ወዘርእ ወጂብ እግል ለአፍሩ ውዛረት ሐርስ ተአትፋቅድ። ዲብ እቅሊም ጋሽ ባርካ ዓፍየት ንዋይ እንደ አድመንከ እተይ እግል አበርክቶት ገብእ ለሀላ ወራታት ለልትሐመድ ፍገሪት ትትረከብ ምኑ ክምሰል ህሌት ዲብ መአሰሰት ዘርእ ወንዋይ መስኡል ሐርስ ግብለት ምውዳቅ ጸሓይ አሰይድ ሐይለዝጊ ሀብቴ ሐበረ። ዲብ ክሉ ዲብ አቅሊም ጋሽ ባርከ ለሀለ ሐርስ ንዋይ እንደ ትወሰከ፣ ዓፍየቱ ዲብ ታቤዕ፣ እግለ እብ ደረጀት ወጠን ገብእ ለሀለ ጸገም አትመሞት ወጠለብ ሐሊብ ወስጋ አበርከቶት ልትከደም ክምሰል ሀለ አሰይድ ሐይለዝጊ እብ ተውሳክ አብርሀ። ለአግዳ ዐመል አድመኖት ዓፍየት ሰበት ገብአ፣ ለመአሰሰት ለትፈናተ ጅንስ ደዋ ሔዋን እግል ሸዐብ እብልሀ ተህይብ ክምሰል ህሌት፣ እሊ በርናምጅ እሊ እት ፍዕል እግል አውዐሎት ህዬ፣ ዲብ ክለን ምዴርያት መራክዝ ዓፍየት እንደ ትከሰተ፣ ሐካይም ሔዋናት ርቱባም ክምሰል ህለው ሸርሐ። እዳረት ምዴርየት ገሉጅ ሰነይ ሀይኮታ፣ ጋሽ ለዓል፣ ባረንቱ ወሻምበቆ እግለ ክድመት ዲብ አትመቃርሖት ለትትሐመድ መሻረከት ለአገድያ ክምሰል ህለያ እንደ አሸረ ህዬ፣ ለማ ብዕድ ምዴርያት መሰል ሰኔት ናይ እለን እግል ልትለያ ትላካ። ወዱ ለህለ ወቀይ ምስለ ዓፍየት ሐይዋናት እግል ዕቅበት እብ ውዛረት ሐርስ ለገብእ ወራታት ለገይስ ክምሰልቱ ለሐበረ አሰይድ ሐይለዝጊ፣ ሸዐብ ምን ቅሩብ ክድመት ዓፍየት ሐይዋን እንደ ረክበ፣ እብ መጆቡ ዕፉይ ወደማን ለበ ፍገሪት ሐሊብ ወስጋ እግል ለአክድ፣ ዲብ ሙስተቅበል ለበርናምጅ እበ ትደቀበ መቅርሕ እግል ለአተላሌ ክምሰልቱ አከደ። ዲብ ምዴርየት አፍዐበት እዳረት ደዋይሕ ምህዳፍ ወገብገብ ልሸቀ ለህለ ክልኦት ረህየ፣ ዲብ ደረጀት ተሚም እንደ በጽሐ፣ ካፊ ማይ ጻብጥ ክምሰል ህለ ወኪል ኤሪና ምነ አካን ሐበረ። ለዝያድ 9 ሚልዮን ናቅፋ ለከለፈያ እብ ዓመት 220 እልፍ መክዓብ ማይ እግል ልጽባጣ መቅደረት ለበን ረህያታት፣ ዲብለ እዳረት ደዋይሕ ለዐለ መሕገዝ ማይ ሲቶ እግለ ረህዮት ዐማር መስኖ እግል አንበቶት ፍገሪት ሰኔት ክምሰል ተህለ እግለን መስኢት ገብእ እተን። ለሽቅል ለመቅረሕ ለህላ ሙሀንድስ ክፍላይ ረዘኔ፣ እግል ኤሪና ዲብለ ሀበየ ሐብሬ፣ ዲበ ሐልፈ ወርሕ ማዮ ለትአንበታ ብነ ናይለ ረህያታት፣ ዲብለ መጽእ ወርሕ ኦክቶበር እግል ልትመም ክምሰልቱ እንደ አሸረ፣ መዳንን ማይ እግል ካረሮት ኬዋ ገብእ ክምሰል ሀላ ዋደሐ። መስኡል ደዋይሕ ገብገብ አሰይድ መሐመድ ዐሊ ሳልም እብ ጀህቱ፣ እግል አዳም ወንዋይ ማይ ሲቶ እግል ትርከብ ሐድ 20 ኪሎ ሜትር ልሄሮ ክምሰል ዐለው፣ እሊ ህዬ ዲብ አምዕላይ ሐያቶም መጋድዕት ካልቅ ክምሰል ዐለ እንደ ሐበረ፣ ለመታክል አዜ ሐል ራክብ ክምሰል ሀላ ሸርሐ። ሙዲር ምዴርየት አፍዐበት አሰይድ አሕመድ መሐመድ ኑር ረጀብ እብ ተረቱ፣ ለረህያታት ዲብ ወራታት ዐማር መስኖ ዶር ዐቢ እግል ለህለ እግለን ክምሰልቱ ሐበረ። ዲብ ምዴርየት እምነ ሐይሊ፣ እዳራት ደዋይሕ ዐዲ መርኸጃ፣ አርግዛና ወሽብህ መዲነት እምነ ሐይሊ፣ ዲብ ዮም 17 ሴፕተምበር ለዘልመት በረድ ለተሓበረ እተ ዝላም ድቅብት፣ ዲብ 271 ሄክታር ሐርስ ደረር አጅሬት። ለደረር ለጀረ እቱ አዝረአት ዲብ ዐንበቦት ወሸዌት ባጽሕ ለዐለ ክምሰልቱ ለሐበረ በዐል መቅደረት ዐማር ብቅል ሻብ አማኑኤል ገብረብርሃን፣ ጣፍ 127 ሄክታር፣ ቅርጡጥ 57 ሄክታር፣ ሽንራይ ወሽዒር ህዬ 87 ሄክታር ክምሰልቱ ሸርሐ። ሻብ አማኑኤል እንደ አትላ፣ ደገጊት ዐዲ መርከጃ፣ ዐዲ መኬደ፣ ዐዲ ገብሩ፣ አርግዛና፣ ዐዲ አብርሃም፣ ዐዲ ገፋሕ፣ ዐዲ ሐይስ ወዐዲ ሐሳሮ ለዛይደት ተአዘ ዐዶታት ክምሰልቱ ወኪል ኤሪና አፍሀማ። መማቅርሐይ ሽቅል መአሰሰት ፔትሮልዮም ኤሪትርያ ገዲም ምናድል ሙሀንድስ አፈወርቂ ተስፋጽዮን እበ ዐለ እቱ ሕማም ዲብ ቀበት ዐድ ወካርጅ ልትዓለጅ ሐቆ ለጸንሐ፣ ማሌ ዮም 21 ሴፕተምበር ዲብ 67 ሰነት ምን ዕምሩ አስተሽሀደ። ምናድል መሀንድስ አፈወርቂ ተስፋጽዮን ዲብ መደት ግድላ ስላሕ ዲብ ፈርዕ ተዕሊም ጀብሀት ሸዕብየት እብ ለትፈናተ ደረጃት መስኡልየት ሐቆ እስትቅላል ህዬ፣ መማቅርሐይ መአሰሰት አጫራይ ቤትሮል ዐሰብ ዲብ ውዛረት ጣቀት ወመዓድን ሙዲር መርከዝ በሐስ ወተእሂል ጣቀት መማቅርሐይ ሽቅል ሜነት ባጽዕ ክምሰልሁመ፣ መማቅርሐይ መአሰሰት ፔትሮልዩም ኤሪትርያ እንደ ገብአ፣ እግል ሸዐቡ ወደውለት እብ መትሰባል ለከድማ ምሔርባይ ቱ። ገዲም ምናድል መሀንድስ አፈወርቂ ተስፋጽዮን በዐል ፈራዕ ወአብ ሰለስ ውላድ ቱ። ዐደት ቀብሩ ህዬ ዮም 22 ሴፕተምበር ሰዓት 4 አልዐስር ዲብ መቅበረት ሹሀደ አስመረ ገብአት። መአሰሰት ፔትሮልየም ኤሪትርያ እብ እስትሽሃድ ገዲም ምናድል መሀንድስ አፈወርቂ ተስፋጽዮን ለሳምዐተ ሐዘን ዲብ ሸሬሕ እግል ዓኢለቱ ወመሻቂቱ ኤማን ለሀበኩም እት ትብል ሸርሐት። ሓይሳም ሙተቅብለትነ አስክ ለለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ። ወዚር ድፋዕ ማሊ ለዐለ ባህ ንዳው፣ ርኢስ ሕኩመት መትዐደይት እንደ ገብአ፣ እግል ልሽቄ ክምሰል ሸየመ ዔማታት አክባር ሸርሐየ። እምበል እሊ፣ ሜርሐት ናይላ ዲብ ክፍለትለ ሐልፈ ወርሕ ኦገስት ዲብ ማሊ እንቅላብ ለወደ ሐሽም ናይብ ርኢስ እንደ ገብአ፣ እግል ልሽቀዩ ሙም ሀለ። ቀደም እለ፣ ፍንጌ ሐሽም ዐስከሪ ወሙነዘመት ድወል ምውዳቅ ጸሓይ አፍሪቅያ ለትባጽሐት መፋሀመት፣ ሰነት ወሰር ለትከድም ሕኩመት መትዐደይት እግል ትትአሰስ ለትብል ዐለት። ምናተ፣ ለሙነዘመት እብ ሰበትለ ይሙም ለሀላ ሜርሐት ሕኩመት መትዐደይት ለህበቱ ሸርሕ አለቡኒ። ውቁል ወፍድለ መነዘመት እብ ሰበትለ ቀድየት እግል ልህደግ ፈጀር 23 ሴፕተምበር ማሊ እግል ልጊስ መስኢት ሀላ። ወመነዘመት ድወል ምውዳቅ ጸሓይ አፍሪቅያ፣ ሐቆለ ዲብ ዮም 18 ኦገስት ለገብአ እንቅላብ ዐስከሪ፣ ለምስዳር ዲበ ነስአ ሐሽም መነዕ ክምሰል ቀረረ ወብዕዳት አንፋረ ምስል ማሊ ለለትሓድድ ሕዱደን ክምሰል ደብአያ ልትአመር። ለእንቅላብ እብ ሰበብ መትአታታይ ካርጅ ዲብ ማሊ ክሉቅ ለሀለ መጃል ክምሰል ኬለመዩ፣ ለሓለት ምን ቅሩብ ለደሉ ጀሀት ሸርሐው። እት ሶዳን ለሳደፋ ወሓይዝ ለሰበበዩ ደማር አዳም ወማል ለሽንርብ እንዴ ኢተሐዬ፣ ዲብ ልትሀደግ ለሀለ እቱ ወክድ፣ ዲበ መጽእ ወክድ ቅሩብ ዘላይም ድቁብ እግል ልምጸእ ክምሰል ቀድር ለለሐብር አዋይን ሓለት ጀው ፈርሀት ካልቅ ህላ። ሀይአት መታብዐት ሜትሮሎጂ ሶዳን፣ ዝላም ትርድት ለቡ ሒን ከረም እስክ ግርበት እሊ ወሬሕ እግል ለአተላሌ ክምሰል ቀድር ሕቡራም ህለው። ነሀር ኒል ዲበ ሐልፈያ ምእት ሰነት ለኢትረአ ቅያስ ምልኤ ክምሰል ሰጀለ ተቃሪር ዲብ ለሐብር፣ እበ ጀሬት ብቆት ወሓይዝ ምን ልውሕዶ 103 ነፈር ክምሰል መተው ወዐስሮታት ብዕዳም ምክራዮም ክምሰል ኢትደሌት ልትሐበር ሀላ። እስክ እለ፣ ዝያድ 100 እልፍ ነፈር ምን መሳክቦም እንደ ትሻዕተረው፣ ራድኢት ሻፍገት ልትታከው ክምሰል ህለው እንደ ሐበረው፣ ሀይአት ሕኩመት ሱዳን፣ ሙጅተማዕ ዐለም ወመአሰሳት ራድኢት እንሳንየት አሳስ ጠለባት መናበረት እት አዳለዮት እግል ልትዓወኖ ባኮም ትላከው። እበ ብቆት ለጣቢዐት ለከልቀተ ፈርሀት፣ ሰለስ ወርሕ እት ክለ ለዓድ ለጸንሐ እዋን ብጽዓ ለዓለነት ሕኩመት ሶዳን፣ እግል ሳረዮትለ ጀሬት ደማር ወሰዳየትለ እረይ 2.7 ሚልዮን ዶላር እፍግርት ህሌት። እሊ ክእነ ዲብ እንቱ ለወሓይዝ ዲብ ድዋራት ሀረም መረዊ ሰበት ባጽሐ፣ ለክም እድንያይ ሜራስ ለሰጀለ አካናት ገዲም ጊመት ብቆት ተህንጦጥል እቱ ክምሰል ህሌት ተሐበረ። እምበል እሊ፣ ዲብ ምግባይ ክፋል መዲነት ከርቱም ለህላ መትሐፍ ወጠን ሱዳን ወሓይዝ ሰበት አተቱ፣ ዲብ ቀበቱ ለዐለ አሳር ዲብ አካን ናግየት ክምሰል ገዕዛ ትሸርሐ። ናይ አክር ከበር ሩስያ ወቤላሩስ። ቅዋት ድፋዕ ቤላሩስ ወሩስያ ዮም 22 ሴፕተምበር ምስል ፖላንዳ ዲባ ልትሓደድ እርድ ቤላሩስ ተድሪብ ዐስከሪ ወደው። ውዛረት ድፋዕ ቤላሩስ ዲባ አፍገረዩ ሸሬሕ፣ ለተድሪብ ክፋል ናይለ ዴሽ ክልኤ ለደውለት ክልኤ ሰነት ለወደዉ ተድሪብ ሕበር ክምሰልቱ እንደ ሐበረት፣ እግል ጋብሆት ሐረካት እርሃብ ለአመመ ክምሰል ዐለ አፍሀመት። ለውዛረት እንደ አትሌት ለተድሪብ ዐስከሪ ዲበ ገብአት ደውለት ብዕደት ለአመመት ልእከት ክምሰል አለቡ አትአመረት። ውዛረት ድፋዕ ሩስያ እብ ጀህተ፣ ዲበ ተድሪብ ቅዋት ፍንቱይ ክልኤ ለደውለት ወእብ ናይ ቅዋት ጀው ለተለ ተድሪብ ክምሰል ወደው እንደ ሐበረት፣ ሀደፉ አደቀቦት መዓወነት ዴሽ ክልኤ ለደውለት ክምሰልቱ ሸርሐት። እተ ተድሪብ እብ ጀህት ሩስያ ዝያድ 900 አንፋር ቅዋት ፍንቱይ ወዝያድ 100 ለትፈናተ አስለሐት ክምሰል ሻረከ ተአመረ። እሊ ተድሪብ እሊ፣ ፍገሪት ሕርያን ረአሰት ቤላሩስ እንደ ትቃወመው፣ ዲበ ዐድ አሴራር ሰላም ዲበ ገብእ እቱ ለህለ ወክድ፣ ሕኩመት ቤላሩስ አግደ ሰበብ ናይለ ነዓር ሸዐብ ወመትአታታይ ካርጅ ክምሰልታ እንደ ሸርሐው፣ ምስል ፖላንዳ ወሊትዌንያ ለለትጋንደ ሕዱድ እንደ ደብአት፣ ዴሻ ድሉይ እግል ልጽናሕ አማውር እተ ለሓለፈት ወክድ ገብእ ሰበት ዐለ፣ ምን መዓወነት ዴሽ ክልኤ ለጀህት ወኬን ልእከት ወሀደፍ ክምሰል ቡ መሐልሊን ዐስከርየት ለሐብሮ። እብ ጀህት ብዕደት፣ አምሪካ ዲብ ሊትዌንያ እት ፍሩቱ ለህሌት ዴሻ ምንለ ትኤትኑ እግሉ ለዐለት ወክድ ወኬን እግል ልጽናሕ ክምሰልቱ ለለሐብር ሸሬሕ ፍግርት ሰበት ህሌት፣ መትዐከራር ናይለ መንጠቀት እግል ሊዚድ ክምሰል ቀድር ልትፈረህ ህለ። ሩስያ፣ ዲብ ቤላሩስ ለገብእ መትአታታይ ካርጅ ክምሰል ኢትከህሉ አትሐዘ ምን ገብእ ህዬ፣ ለቃንጽ ህለ ነዓር ሸዐብ እግል ልትሀወን አንፋር አምን ክምሰል ነዲ ተሐዝር ጸንሐት ተ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ዲብ ልታም ሀላ ወደሐን መዮ።